ເວລາເຂົ້າໄປອ່ານຂ່າວໄທເລື່ອງສົງຄາມລະຫວ່າງກຳປູເຈຍກັບໄທ ແລ້ວກະເຫັນຄອມເມັນຂອງຄົນລາວ ຄອມເມັນວ່າ ສູ້ໆເດີ ຂໍເປັນກຳລັງໃຈໃຫ້ຄົນໄທ ໄທແລນສູ້ໆ. ເຫັນຄອມເມັນນີ້ແລ້ວກູຢາກຫົວຍ່ຽວເຫ່ຍແທ້ເນາະ. ຈະແມ່ນບໍ່ຈື່ບໍ່ຫຼາບເນາະ ສະໄໝແຕ່ກີ້ນະ ສະໄໝແຕ່ກີ້ຄົນໄທນະ ໄທນະມາຕີເອົາດິນລາວຈົນວ່າເບິດເຄິ່ງໜຶ່ງ. ອີສານແຕ່ກີ້ກໍລາວແຕ່ວ່າ ມັນຜິດກັນກັບທົ່ວປະເທດອ້ອມຂ້າງເລີຍເນາະ. ຕີກັນກັບພະມ້າ ແລ້ວກໍມາຕີກັນກັບກຳປູເຈຍ. ແຕ່ກີ້ກໍເຄີຍຕີເອົາດິນລາວ ແຕ່ວ່າຄົນລາວກໍຍັງສູ້ໆເນາະ ໄທແລນ. ໂອ້ຍ ຢາກຫົວເດ້. ແລະມັນອ້າງວ່າປາສາດເປັນຂອງມັນ ຢາກໄດ້ປາສາດຄືນ ດັ່ງນັ້ນຕ້ອງໄດ້ສູ້ກັນກັບກຳປູເຈຍເພື່ອເອົາປາສາດຄືນ. ແຕ່ວ່າເປັນຫຍັງເວລາສູ້ກັນມັນຄືຍິງປາສາດມັນໝຸນ? ມັນບໍ່ຢາກໄດ້ປາສາດ ມັນຢາກໄດ້ດິນເຂົາເຈົ້າ. ລ່າສຸດມີສາວລາວຄົນໜຶ່ງອອກມາໂຈມຕີໄທ ໂຈມຕີຄົນລາວດ້ວຍກັນທີ່ເຊຍໄທ ເພາະວ່າມີສາມີ ຫຼືວ່າມີຜົວນີ້ເປັນຄົນຂະເໝນ ເພາະວ່າໄຟຕ່ຳ ຊາດອື່ນມີບໍ່ໄປເອົາ ໄປເອົາຂະເໝນ ນີ້ເຂົາຮຽກວ່າໄຟຕ່ຳ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ ຕອນນີ້ກະປະມານ 4 ທຸ່ມເຄິ່ງ. ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງຄັບ. ລ່າສຸດມີສາວລາວທີ່ໄປເອົາຜົວຢູ່ໃນປະເທດຂະເໝນ ອອກມາໂຈມຕີຄົນໄທ ໂຈມຕີຄົນລາວດ້ວຍກັນທີ່ເຊຍໄທ ຢ່າງທີ່ເປີດໃຫ້ຟັງໃນຄລິບ ເພິ່ນກໍບອກວ່າ ໂອ້ຍ ຄົນລາວນີ້ຄືບ້າ ວ່າຊັ້ນ. ສະຖານະການໄທກຳປູເຈຍກຳລັງຜິດກັນຕີກັນ ພາກັນໄປຂຽນເຊຍໄທ ເຊຍໄທ ຄືບໍ່ພາກັນໄປເຊຍຂະເໝນ. ເອົ້າ ຄົນລາວເຂົາບໍ່ໄດ້ໄຟຕ່ຳທີ່ຈະໄປຄົບຂະເໝນ. ຂະເໝນຄືຄົນຊົນຊາດທີ່ຕ່ຳ ໄຮ້ການສຶກສານະ. ທີ່ເຂົາເຊຍໄທນະມັນຖືກແລ້ວ ເພາະພາສາໄທພາສາລາວ ບ້ານພີ່ເມືອງນ້ອງເຂົາຖືກກັນມາຕັ້ງແຕ່ຍຸກໃດສະໄໝໃດ. ຂະເໝນກັບລາວນີ້ເວົ້າພາສາກັນບໍ່ຮູ້ເລື່ອງເດ້ ຄົນລະພາສາກັນ. ພຽງແຕ່ປູກຝັງໂດຍລັດຖະບານຄອມມິວນິດລາວ ສະໄໝຫຼັງສົງຄາມອິນໂດຈີນ ສາມຊາດລາວ ຫວຽດນາມ ອ້າຍນ້ອງກຳປູເຈຍນີ້ ຄືເພື່ອຜົນປະໂຫຍດຂອງຜູ້ນຳຄອມມິວນິດລາວເທົ່ານັ້ນເອງ. ແຕ່ຄວາມເປັນຈິງນີ້ ໄທລາວນີ້ຄືບ້ານພີ່ເມືອງນ້ອງຕັ້ງແຕ່ມາຍຸກໃດສະໄໝໃດແລ້ວ. ເຮົາບໍ່ຕ້ອງປູກຝັງ. ຕໍ່ໃຫ້ສະໄໝປັດຈຸບັນເນີ້ຍ ລັດຖະບານລາວພະຍາຍາມຜັກດັນໃຫ້ຄົນລາວນີ້ໜີຈາກອ້ອມກອດຂອງໄທ ໄປເພິ່ງພາອາໄສຫວຽດນາມຫຼາຍປານໃດກໍຊ່າງ ຕະຫຼອດ 50 ປີທີ່ຜ່ານມາ ແຕ່ວ່າກໍບໍ່ສາມາດຜັກດັນໃຫ້ຄົນລາວໜີຈາກໄທໄດ້ດອກ. ເຂົາຮຽກວ່າຄວາມຜູກພັນມາຕັ້ງແຕ່ອະດີດ ກ່ອນທີ່ຈະມີປະເທດລະຫວ່າງໄທ ແລະ ລາວ ກ່ອນທີ່ຝຣັ່ງເສດຊິເຂົ້າມາແບ່ງແຍກ ໂທດທີພີ່ນ້ອງ ຍັງເປັນໄຂ້ຫວັດເດີ. ແລ້ວອີກຢ່າງນະ ພຶດຕິກຳທີ່ມີການປູກຝັງເລື່ອງອະດີດເກົ່າໆ ເມື່ອປະມານ 200-300 ປີເນີ້ຍ ທີ່ບອກວ່າ ໂອ້ຍ ຄົນໄທເນີ້ຍ ເຂົາມາຕີເອົາດິນແດນຂອງລາວໄປເຄິ່ງປະເທດ ໝາຍເຖິງພາກອີສານ 19 ຈັງຫວັດເປັນຂອງລາວ. ເຈັບແລ້ວໄມ່ເຄີຍຈຳ ເທີບອກວ່າເຈັບແລ້ວໄມ່ເຄີຍຈຳ ຍັງຈະໄປເຊຍໄທອີກນະຄັບ. ເບື້ອງຕົ້ນເນີ້ຍຕ້ອງຍອມຮັບຄວາມເປັນຈິງ ສະໄໝຍຸກປັດຈຸບັນ ຂ້ອຍກໍຮຽນປະຫວັດຕິສາດໃນປະເທດລາວ ແລະ ຂ້ອຍກໍເຊື່ອວ່າຄົນລາວທົ່ວປະເທດ 100% ກໍຮຽນໃນຕຳລາດຽວກັນນີ້ແຫຼະ ຮຽນໃນຕຳລາດຽວກັນ. ອີສານກໍຄືລາວ ບໍ່ແມ່ນໄທ. ນັ້ນຄືປະຫວັດຕິສາດໃນການຮຽນໃນປະເທດລາວ. ແຕ່ວ່າຄົນລາວລຸ້ນໃໝ່ໃນຍຸກປັດຈຸບັນນີ້ ເຂົາຄິດວ່າມັນເປັນແຄ່ປະຫວັດຕິສາດ ມັນເປັນໄປບໍ່ໄດ້ທີ່ຈະຍ້ອນກັບຄືນໄປໃຫ້ກັບໄປເປັນເໝືອນເດີມ. ເຂົາຕ້ອງມີສະໝອງໜ້ອຍໜຶ່ງວ່າ ການປຽບທຽບຍຸກປັດຈຸບັນ ລະບົບເສດຖະກິດລາວໄທກໍແຕກຕ່າງກັນ, ການພັດທະນາປະເທດກໍແຕກຕ່າງກັນ. ທຸກສິ່ງທຸກຢ່າງເຮົາທຽບໃສ່ກັບປະເທດໄທບໍ່ໄດ້ເລີຍ. ມັນເປັນໄປບໍ່ໄດ້ທີ່ຈະກັບໄປເປັນແບບເມື່ອ 200-300 ປີ ເປັນໄປບໍ່ໄດ້. ເຮົາຕ້ອງເລີກຄິດແບບຫຼ້າຫຼັງ, ເຮົາເອົາເວລາໄປພັດທະນາປະເທດດີກວ່າ. ເຮັດຈັ່ງໃດປະເທດລາວຊິພັດທະນາ, ເຮັດຈັ່ງໃດປະເທດລາວຊິຈະເລີນ. ແລ້ວກໍອີກຢ່າງ ອີສານນີ້ ອີສານນະ ເຂົາຢູ່ໝ່ອງເກົ່າ ເຂົາບໍ່ໄດ້ອົບພະຍົບມາຈາກຝັ່ງລາວເດ້. ອີສານກໍຢູ່ໃນປະເທດ ຢູ່ໃນຝັ່ງໄທມາຕັ້ງແຕ່ໃດ. ຍຸກຝຣັ່ງເສດເຂົ້າມາແບ່ງແຍກ ຝັ່ງນັ້ນເປັນລາວ ຝັ່ງນີ້ເປັນໄທ ທຸກຢ່າງກໍຄືຈົບ. ທົ່ວໂລກເຂົາກໍຍອມຮັບຄວາມເປັນຈິງ. ແລ້ວອີກຢ່າງເນາະ ສະພາບການໃນປະເທດລາວນີ້ ຊຸມື້ປົກຄອງໃນລະບອບຄອມມິວນິດ ລົ້ມລ້າງສະຖາບັນກະສັດຕົວເອງ ໄປຍົກຍ້ອງລັດທິມາກເລນິນ ລະບອບຄອມມິວນິດ. ແຮງຄົນອີສານຢູ່ໃນປະເທດຝັ່ງໄທນີ້ ຄົນອີສານເຂົາແຮງຮູ້ສຶກ ຜູ້ໃດຊິຢາກໄປເປັນລາວ? ຜູ້ໃດຊິຢາກໄປເປັນຄອມມິວນິດ? ລົ້ມເຈົ້າ ລົ້ມສະຖາບັນກະສັດຕົວເອງ. ຄົນຝັ່ງອີສານນີ້ເຂົາເທີດທູນສະຖາບັນກະສັດ. ເຂົາເຊື່ອໝັ້ນໃນລະບອບເສລີປະຊາທິປະໄຕ. ເຂົາມີສິດທິເສລີພາບ ສາມາດວິພາກວິຈານການເມືອງໄດ້ສະບາຍ. ເຂົາແຮງບໍ່ຢາກໄປເປັນລາວແດງ ກໍຄືລາວລົ້ມລ້າງສະຖາບັນກະສັດຕົວເອງ. ອັນນີ້ນີ້ຄືຄວາມເປັນຈິງ. ການທີ່ອອກມາສະແດງຄວາມຄິດເຫັນແບບນີ້ນະ ຄັນຄົນຮຽນໜັງສື ຄັນຄົນມີການສຶກສາເນີ້ຍ ໜ້າຈະຄິດໄດ້ວ່າ ບົນໂລກໂຊຊຽວເນີ້ຍ ໃຫ້ລົງປະຊາມະຕິກັນເລີຍ ໂລກໂຊຊຽວເນີ້ຍ. ອັນນີ້ຕາມທີ່ເຮົາເລື່ອນເຈີມາເນີ້ຍ ຕັ້ງແຕ່ສະຖານະການໄທກຳປູຊາກຳລັງເກີດບັນຫາກັນເນີ້ຍ ເຮົາເລື່ອນເຈີຄອມເມັນຄົນລາວເນີ້ຍ ເກີນ 60 ເປີເຊັນເຊຍໄທ ບໍ່ເຖິງ 10 ເປີເຊັນຂຽນເຊຍຂະເໝນ. ມັນເປັນໄປບໍ່ໄດ້ຊິໄປເຊຍຂະເໝນ. ຄົນລາວບໍ່ໄດ້ໄປເຮັດງານຢູ່ຂະເໝນ. ຄົນລາວບໍ່ໄດ້ອາໄສເພິ່ງພາປະເທດຂະເໝນ. ຄົນລາວເພິ່ງພາອາໄສປະເທດໄທ. ຕັ້ງແຕ່ຫຼັງການປະຕິວັດຍຶດອຳນາດ 1975 ປ່ຽນແປງການປົກຄອງ ຫຼືວ່າສະຖາປະນາເປັນ ສປປ ລາວ ຫຼືວ່າ 2518 ປຽບທຽບໃສ່ປະເທດໄທ ເກີດໄດ້ ຄົນລາວເກີດຫຼັງ 75 ກໍຊິຮູ້ວ່າເຮົາເພິ່ງພາໃຜລະຫວ່າງໄທ ແລະ ຂະເໝນ. ເຮົາອາໄສຢູ່ໃນປະເທດໄທ ເຫັນແຕ່ຄົນໄທໄປຊ່ອຍເຫຼືອລາວ ບໍ່ວ່າຊິເຈີອຸທົກກະໄພ ເຂື່ອນແຕກ ນ້ຳຖ້ວມ ບໍ່ວ່າຊິເຮັດໂຮງຮຽນ ສ້າງໂຮງຮຽນ ໂຮງໝໍ ໂຮງພະຍາບານຕ່າງໆ ສ້າງຖະໜົນ ມີແຕ່ຄົນໄທເຮັດຜ້າປ່າ ເຮັດກະຖິນ ຫາງົບປະມານຕ່າງໆ. ຢ່າງລ່າສຸດ ນາຍົກອະນຸທິນກໍໄປເຢືອນ ສປປ ລາວ ຊ່ອຍເຫຼືອລາວສີ່ໂຄງການ ລວມເກືອບ 50 ລ້ານບາດ. ເກີດໄດ້ໃຫຍ່ມານະ ກໍມີແຕ່ຄົນໄທໄປຊ່ອຍເຫຼືອລາວ. ມັນເປັນໄປບໍ່ໄດ້ຊິໄປຝັກໃຝ່ຂະເໝນ. ມັນກໍມີແຄ່ເສດຂະຫຍະກ້ອນໜຶ່ງທີ່ໄປເຊຍຂະເໝນ ເພາະວ່າມີຜົວເປັນຄົນຂະເໝນແຄ່ນັ້ນເອງ. ມັນເປັນໄປບໍ່ໄດ້. ຂະໜາດຄົນລາວນີ້ນະ 99 ເປີເຊັນເນີ້ຍ ເວລາຜິດກັນເອງເນີ້ຍ ມີຄົນໄປລໍ້ລຽນວ່າ ໂອ້ຍ ຄືຂະເໝນເນີ້ຍ ເຮັດນິໄສຄືຂະເໝນ ຍັງຮູ້ສຶກບໍ່ພໍໃຈເດ້. ເພາະຂະເໝນນີ້ ໃນຄວາມເປັນຈິງນະ ຂະເໝນນີ້ຄືດູຕ່ຳກວ່າລາວ. ຕໍ່ໃຫ້ເສດຖະກິດຂະເໝນຈະພັດທະນາກວ່າລາວ ແຕ່ນິໄສ ແລະ ສັນດານຂະເໝນດູຕ່ຳກວ່າລາວ. ເພາະສະນັ້ນຄືການທີ່ຈະມາລໍ້ລຽນວ່າ ອູ້ ເໝືອນຂະເໝນນີ້ ຄືຈະໂກດມາກ. ແຕ່ວ່າຄັນຄືຄົນໄທນະຄັບ ເສີຍໆ ຄັບ ຮູ້ສຶກວ່າມັນຄືຄວາມຈິງ. ບໍ່ວ່າຊິມີຄວາມຄິດແບບໃດກໍຊ່າງ ມັນເປັນໄປບໍ່ໄດ້. ອັນນີ້ຕ້ອງເຊື່ອຂ້ອຍນີ້ ມັນເປັນໄປບໍ່ໄດ້ ທີ່ເຮົາຊິມີຄວາມຄິດຮຽນປະຫວັດຕິສາດ ແລ້ວຊິຄິດວ່າ ໂອ້ ອີສານຈະກັບມາເປັນລາວ ອີສານຈະຕ້ອງເປັນລາວ. ລາວເຮົາບໍ່ມີກະສັດ ລາວເຮົາເປັນຄອມມິວນິດ. ເລື່ອງພະແກ້ວມໍລະກົດກໍເໝືອນກັນ ຖຽງກັນ ພະແກ້ວມໍລະກົດນີ້ເປັນຂອງລາວ ພະແກ້ວມໍລະກົດນີ້ເປັນຂອງຂະເໝນ. ເຫັນໄໝ ລ່າສຸດນະຄັບ ມິສຄອສໂມຂອງລາວ ທີ່ໄປໄລຟ໌ສົດ ໄປໄລຟ໌ສົດກັບມິສຄອສໂມຂອງແຄມໂບເດຍ ໄປໄລຟ໌ແລ້ວຄົນດູເຍອະແຍະມາກມາຍ. ບົນໂລກໂຊຊຽວນີ້ຕ້ອງຍອມຮັບຄວາມເປັນຈິງນະຄັບ ວ່າໄທ 80 ເປີເຊັນ ຕາມໂລກໂຊຊຽວ ຂະເໝນ ລາວ ໄມ່ຕ່າງກັນ. ການທີ່ເປັນເຖິງມິສຄອສໂມມາສະແດງຄວາມຄິດເຫັນກໍທົວລົງ ຕອນນີ້ທົວໄທລົງຍັບເຍີນເລີຍນະຄັບ. ບອກວ່າ ພະແກ້ວມໍລະກົດນີ້ເປັນຂອງຂະເໝນ ມາຈາກຂະເໝນ ຂະເໝນຍົກໃຫ້ລາວ ແລ້ວກໍໂຈນສະຫຍາມໄປຂະໂມຍເອົາ. ເຫັນໄໝຄັບ ຕອນນີ້ທົວລົງຍັບເລີຍ. ເຮົາຕ້ອງມີສະຕິ ເຮົາຕ້ອງວາງຕົວໃຫ້ຖືກ ເຮົາເປັນຕົວແທນຂອງ ສປປ ລາວ. ຖ້າຄົນສະຫຼາດນະຄັບ ຕ້ອງຮັກຕົວເອງ ຕ້ອງເອົາຕົວເອງໃຫ້ລອດ. ທຳຍັງໄງຄັບ ໄມ່ໃຫ້ເກີດທົວລົງມາກທີ່ສຸດ. ລ່າສຸດນີ້ຈະອອກມາຂໍໂທດ ມັນກໍໄມ່ໄດ້ເກີດຜົນ ເພາະເຮົາໄປຄົບຂະເໝນຊົນຊັ້ນຕ່ຳນະຄັບ ມັນກໍເລີຍມີບັນຫານະ. ໂອເຄຄັບພີ່ນ້ອງຄັບ ຂອບຄຸນຫຼາຍໆ ຄັບພີ່ນ້ອງທີ່ເຂົ້າມາຕິດຕາມຮັບຊົມ. ຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງຄັບ. ສະບາຍດີ ສະຫວັດດີຄັບ.